ओम श्री परमात्मने नमः। श्रीमद्भागवत महापुराण तृतीय स्कंध द्वाविंशोऽध्याय। द्वाविंशे मनो विष्णु बोले कर्दमे कन्या समर्पिले। मैत्रेय उवाच हेमन्ते राजा गुण ग्राम आनंदे वर्णिले कर्दम शुणिन आपणा सुख्याति लज्जित होइले भूपति बोइले मुनि मुख चाहि शुण कर्दम दया बहि मनुवाच ब्रह्मार मुखरु सम्भूत तुम्भे स्वभावे प्रजानाथ एणु पवित्र तुम्भ देहि सुविद्या तप छन्दमयी যোগ সাধন অলম্পট তুম্ভ সাধন স্বর্গবাট এ তুম্ভ ধর্ম রক্ষা অর্থে সে পিতামহ এ জগতে सहस्रभुज तेज घेनी सृष्टि पालने पद्मजौनी क्षत्रिय जाति भियाइला से तेज सृष्टि आवरिला एबेनी तेजे बेनी रहे धर्म पालने देह बहे एणु तुम्भर दर्शनु संशय गला मोर मनु जेणु अनेक भाग्य मोर देखिली तुम्भर शरीर प्राकृत जनमानंकर जे रूपटे अगोचर तुम्भ चरण रजनीरे पवित्र तुम्भ चरण रजनीर पवित्र कलाम शरीर तुम्भर अनुशिक्षा पाई पवित्र कली निज देहि तुम्भर बाक्ये कर्णपथ निश्चले होए कृतकृत्य मुहि दौहिता स्नेह जोड़ी हे माया मोह बंधे पड़ी एणु मोहर दुख मने कहिबी शुण सावधान मोहर ज्येष्ठ बेनिसूत उतान पाद प्रिय व्रत तांको भगिनी सुमुखी ए देवहूति चंद्रमुखी ए बय गुणशील सोमे पति छई निज धर्मे तुम्भर रूप गुण जेते नारद एहार ग्रते कहिले मोहर साक्षाते एणु कल्पिला एहा चिते ମୁଁ ଏବେ ଶ୍ରଦ୍ଧା ପ୍ରୀତି ଚିତେ ଘେନି ମିଳିଲି ତ ଗ୍ରତେ ଧର୍ମ ଜ୍ଞାନୀଙ୍କର ବର ଗୃହ ମେଧିର କର୍ମ କର ଏଣେ ତ ପ୍ରତିବାଦ ନାହିଁ ନିଷ୍କାମ ଧର୍ମେ ଯେବେ ଥାଇ ଉଦ୍ୟତ ଭୋଗ ଯେବେ ଛାଡ଼ି ଯେ ଯାନ୍ତି ଭିକ୍ଷୁ ପଥ ମାଡ଼ି ଉଭୟେ ଯଶ ତାର ନାହିଁ ସେ ପୁଣି ଅବଜ୍ଞାକୁ ପାଇ तुम्भर ब्रह्मचर्य व्रत अवधि हेला समापत एबे तु गृह मेथि धर्म कर सफल ए उद्यम ए देवहूति कन्या मोर वेद प्रमाणे विवाह कर कर्दम उवाच तुम्भर आज्ञा शिरे धरी ए देवहूति विवाह करी रमिबी संसार धारणे आत्मार उत्पत्ति कारणे जे मनु राजार दुहित उतान पाद जार भ्रात ए गुणवती कन्या सार इय बा देवा पटान्तर
মোহর কর্মে বিদিত সুন্দর গুণ বর্ণযুক্ত কে তাহা ছাড়িবা পারে শরীর বহি এ সংসারে করিবি দ্বার পরিগ্রহ তুম্ভে মোহরে দয়াবহ কিন্তু এ নিয়ম মোহর শুণ হে ধর্ম পাଳବର যাবত ଏହା কোলে জাত সুন্দর গুণবন্ত পুত্র তাবত গৃহাশ্রমে রহি তহু সন্ন্যাস করিবই তুম্ভ বচন মান্য মোর যে ভাবে জন উপକାର হেমন্ত ବିଷ୍ଣୁ ଅନୁମତି ତୁମ୍ଭଙ୍କୁ କହିଲି ସମ୍ପ୍ରତି ମୈତ୍ରେୟ ଉବାଚ ହେମନ୍ତେ ଦ୍ୱିଜ ବାକ୍ୟ ଶୁଣି ସନ୍ତୋଷ ଚିତ୍ତେ ରାଜା ରାଣୀ ମୁନିଙ୍କି ବର ବେଶ କରି ବେଦ ବିଧାନେ କନ୍ୟା ବରି ବିବାହ ଦେଇ ସେ ଉତ୍ସୁକ ଅନେକ ଦେଲେ ଯୌତୁକ ଭୂଷଣ ବସନ କାଞ୍ଚନ ଗୃହୋପକରଣ ବିଧାନ ଝିଅ ଜୁଆଇଁ ପ୍ରୀତି ଅର୍ଥେ ସେ ରାଣୀ ଦେଲେ ବହୁମତେ ସକଳ ଦେଇବେ ନିଜନେ ବୋଧିଲେ ଅମୃତ ବଚନେ ଆନନ୍ଦ ଚିତ୍ତେ ଦଣ୍ଡଧାରୀ ମୁନିକି ଆଲିଙ୍ଗନ କରି କଣ୍ଠ କୁଣ୍ଠିତ ଅଶ୍ରୁ ମୁଖେ ଦୁହିତା ସ୍ନେହ ଭଙ୍ଗ ଦୁଃଖେ ହେ ମାତା ବୋଲି ଅଶ୍ରୁ ମୁଖ ଦୁହିତା ଦୁଃଖେ ଅତି ଦୁଃଖ ଦୁହିତା କେଶ ନେତ୍ର ଜଳେ ଅତି କାତରେ ଆଦ୍ର କଲେ ମୁନିଙ୍କି କନ୍ୟା ଦାନ ଦେଇ ଆନନ୍ଦେ କୃତକୃତ୍ୟ ହୋଇ ରଥ ଆରୋହିବେ ନିଜନେ ଗଲେ ସେ ଆପଣା ଭୁବନେ ଯାନ୍ତେ ଦେଖନ୍ତେ ନରପତି ଋଷିଙ୍କ ଆଶ୍ରମ ସମ୍ପତ୍ତି ସେ ପୁଣ୍ୟ ନଦୀ ସରସ୍ୱତୀ ଅତି ଶୋଭନ ତଟବତୀ ସେ ଋଷି କୁଲ୍ୟା ନଦୀ ତଟେ ଅନେକ ଋଷି ଜାନିକଟେ ପୂର୍ଣ୍ଣ କୁଟୀର ସେ ଭିଆଇ ସୁଦୃଢ଼େ କୁଶକାଶ ଛାଇ ସେ ନଦୀ ତୀରେ ସୁଖୀ ରହି ବିଷ୍ଣୁ ଭଜନେ ଯଜ୍ଞ ଦାହି ତା ତଟେ ମୁନିଙ୍କ ଆଶ୍ରମ ଦେଖି ତା ଶୋଭା ଅନୁପମ ମନୁର ଚିତ୍ତ ତୃପ୍ତ ହେଲା ସ୍ୱଗୃହ ମାର୍ଗେ ଚଳିଗଲା ସେ ବ୍ରହ୍ମାବର୍ତ୍ତ ପ୍ରଜା ଜନେ ମନୁ ଆସନ୍ତେ ସ୍ୱଭୁବନେ ହର ସେ ରାଜାର ଅଗ୍ରତେ ମିଳିଲେ ବାଦ୍ୟ ସ୍ତୁତି ଗୀତେ যা নাম বহস্মতি পুরী তহিরে বিজয়ে তহি বিজয়ে দণ্ডধারী বরাহ অঙ্গর কম্পনে রম পড়িলা ଯେଉଁ স্থানে সে কুশকাশ হই জহি নিত্য হরির তেজ বহি পূর্বে ঋষি জেণে করি অসুরঙ্কর দর্পহরি ସେ ଯଜ୍ଞ ବିଷ୍ଣୁ ପାଦ ତଳେ ଯଜ୍ଞ ପୂଜିଲେ କମେଳେ ସେ ମନୁସ୍ଥାନ ତହିଁ ପାଇ ଯଜ୍ଞ ପୁରୁଷ ଯଜ୍ଞ ଦାହି ପୁର ନିର୍ମିତ କୁଶକାଶେ ସେ ସ୍ଥାନେ ତାପତ୍ରୟ ନାଶେ ସେ ଗୃହେ ପତ୍ନୀ ତୁଲେ ରହି ସନ୍ତତି ସଙ୍ଗେ ପ୍ରିୟ ବହି କଳ୍ପିତ ସୁଖ ବହି ଭୋଗେ ସେ ପ୍ରଜା ଅର୍ଥେ ରତି ରଙ୍ଗେ ସୁସ୍ୱର ଗୀତ ନାଦ ଧ୍ୱନି ଗନ୍ଧର୍ବେ ସ୍ତ୍ରୀ ବୃନ୍ଦ ହେନି সঙ্গীত রস বীণা নাদে ললিত গীত অনুবাদে প্রতি দিবস রাত্রি অন্তে কৃষ্ণ চরিত হৃদগতে কর্ণে শুণন্তি ধ্যান করি চিতে গোবিন্দ ভাব ভরি নিরতে কৃষ্ণ নাম ঘোষে সেবে নিজনে গৃহবাসে বিষ্ণু চরিত হৃদে ভরি নাম শ্রবণে আশা করি সে মনু যোগ মায়া ভোগে ଥିଲେ ହେଁ ତାହାଙ୍କୁ ନ ଲାଗେ ଯେଣୁ ସେ ହରି ପରାୟଣ ଅଟଇ ମନୁ ନୃପରାଣ କୃଷ୍ଣର କଥା କର୍ଣ୍ଣେ ଶୁଣେ ତା ରୂପ ଧ୍ୟାନେ ପରିମାଣେ ମୁଖେ ରଟନ୍ତି ନାମ ତାର ତା କଥା କହି ନିରନ୍ତର ଜାଗ୍ରତ ସ୍ୱପ୍ନ ସେ ସୁପ୍ତି ଜାଗ୍ରତ ସ୍ୱପ୍ନ ସେ ଯେ ସୁସୁପ୍ତି ତାହାକୁ କେହି ନ ବାଧନ୍ତି ଏମନ୍ତେ ନିଜ ମନନ୍ତର ଯେ ଯୁଗ ଗଣନା ବ୍ୟବହାର 1 ଚତୁର୍ଯୁଗେ ହୋଇଲା ମନନ୍ତର ଭୋଗେ ଏମନ୍ତେ ହରି ଭାବ କରି
ତୃତୀୟତା ପୁଷେ ନିସ୍ତରୀ। ସେ ପୁଣି ମୁନିଙ୍କର ବୋଲେ ବିବିଧ ଧର୍ମ ହିଁ କହିଲେ। ତ୍ରିବିଧ ବାଧା ଲୋକେ ଅଛି, ଭକ୍ତଙ୍କୁ ନ ଲାଗଇ କିଛି। ମନୁର ବାଧା ହିଁ ନଥିଲା, ଯେଣୁ ହରିଙ୍କି ଆଶ୍ରେ କଲା। ଶୁଣ ବିଦୁର ପୁଣ୍ୟ ଦେହା, କହିଲି ପଚାରିଲୁ ଯାହା। ସେ ଆଦିରାଜ ମନୁ କଥା, ଶୁଣନ୍ତେ ତୁଟେ ଭବ ବ୍ୟଥା। ଏ ସୃଷ୍ଟି ଆଦିର କାରଣ, ଏବେ ହୋ ମନୁ ବଂଶ ଶୁଣ। ତୃତୀୟ ସ୍କନ୍ଧେ ଭାଗବତ, କହିଲା ଦାସ ଜଗନ୍ନାଥ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପରମହଂସ୍ୟାଂ ସଂହିତାୟାଂ ତୃତୀୟ ସ୍କନ୍ଧେ ଦେବହୂତି ପ୍ରଦାନମ୍ ନାମ ଦ୍ୱାବିଂଶୋऽଧ୍ୟାୟः। ଓಂ ନମୋ ଭଗବତେ ବାସୁଦେବାୟ। ହରି